ເອົາປາສະລິດມາລົງບໍ່ດິນ ວ່າມັນຊິເປັນຈັ່ງໃດ ຫຼັງຈາກເອົາອອກຈາກກະຊັງບົກ ເອົາມາລົງບໍ່ດິນ ຈະຄອຍເບິ່ງວ່າຊ່ວງກ່ຽວເຂົ້າ ຫຼືວ່າປີໃໝ່ສົງການ ຊິມາອັບເດດໃຫ້ເບິ່ງວ່າ ປາທີ່ເຮົາເອົາລົງປະມານ 2 ນິ້ວ ໂຕເທົ່າປູມື ໂຕເທົ່າ 3 ນິ້ວ ທີ່ເຮົາເອົາລົງໄປນີ້ ມັນຊິໃຫຍ່ສ່ຳໃດ ດຽວຊິມາອັບເດດໃຫ້ເບິ່ງເດີ້ ຊ່ວງປະມານນັ້ນນະ ຄືຊ່ວງນີ້ເພິ່ງເອົາລົງ ກໍປະມານ ໂຕໃຫຍ່ສຸດກະຊິ 2 ນິ້ວ ເກືອບໆ 3 ນິ້ວ 2 ນິ້ວເທົ່າປູມືກະມີ ປາສະລິດ ເຮົາເອົາມາລົງບໍ່ດິນ ມັນອາດຊິໄດ້ສານອາຫານທີ່ສົມບູນແດ່ ດີກວ່າຢູ່ໃນກະຊັງບົກຜ້າໃບ.